ତ ହ୍ୟାଲୋ ଗାଇସ୍, ଭାଇ ଭଉଣୀ ମାନେ, କେମିତି ଅଛ? ସମସ୍ତେ ଭଲ ଥିବେ। ପୁଣି ଥରେ ଗୋଟେ ଭିଡ଼ିଓ ନେଇ ଆସିବା ବ୍ଲଗ୍। ତ ଆଜିକା ବ୍ଲଗ୍ଟା ଯୋଉଟା, ଆମେ କାଲିକା ଯେ ମାଛ ଧରା ଭିଡ଼ିଓ ଦେଖେଇଥିଲି ଯୋଉଟା, ସେଟା କିନ୍ତୁ ପାର୍ଟ 1। କିନ୍ତୁ ଏଇଟା ଆଉ ଥରେ ଆମେ ଭିଡ଼ିଓ, ସେଇ ଭିଡ଼ିଓଟା ମାନେ ଲଙ୍ଗ୍ ହେଇକି ଥିଲା ଆଉ ଘଣ୍ଟେ ଉପରେ। କିନ୍ତୁ ଆଜି ସେଇ ସେକେଣ୍ଡ ଭିଡ଼ିଓ ଆମେ ଦେଖାଉଛୁ ଯୋଉଟା ଆମର ପାର୍ଟ 2। ଆଉ କିଛି ଭିଡ଼ିଓ ରହିଯିବ, ସେଟା କାଲିକି ଛାଡ଼ିବା, ଯୋଉଟା ଥାର୍ଡ଼ ହବ, ସେଟା କିନ୍ତୁ ଲାଷ୍ଟ ହେଲା। କେତେ ମାଛ କେତେ ହେଇଥିଲା ସେଇ ଥାର୍ଡ଼ରେ ସବୁ ଦେଖେଇବା ହେଲା। ତ ଠିକ୍ ଅଛି, ବେଶୀ କିଛି କଥା ନାହିଁ। ସେକେଣ୍ଡ ପାର୍ଟରେ ବି ଭଲ କିଛି ମାଛ ଧରିକି ଦେଖେଇଛନ୍ତି କିନ୍ତୁ ହେଲା। ଆଉ କିଛି ଗୋଟେ ମଜାଳିଆ ଗୋଟେ କିଛି ଭିଡ଼ିଓ ବି ହେଇଛି, ଯାଇ ଦେଖିଦିଅ ହେଲା। ଆଉ ଠିକ୍ ଅଛି, ଭାଇ ଭଉଣୀମାନେ ଟିକେ ଏଣ୍ଡ ପର୍ଯ୍ୟନ୍ତ ଦେଖିବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଯିବେ ଆମ ଗାଁ କଥା ବ୍ଲଗ୍କୁ ହେଲା। ହଉ ଆସ। देखा, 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 देखा। ओ भाई, ये क्या है? ये क्या है? ये देखो। କେତେ ଡରୁଆ ଦେଖ, କେତେ ଡରୁଆ। ଏ ଭଳିଆ ମାଛ ତ ଯେତିକି ଆସିଛନ୍ତି ସବୁ ଡରୁଆ। ଦେଖ କେତେ ବଡ଼ ମାଛଟା ଅଛି। ଡରୁଆ ଆତେ। ସିଏ କେତେ ବଡ଼ଟା ଧରିଛି ଦେଖ। ଦେଖା ତୋର ମାଛଟା। ଆରଟା ଦେଖା। ଗଳିଶଟା, ଓ ଭାଇ। ଏଇଠି ପାଣିରେ ବି ମାଛକୁ ଅଛନ୍ ନା? ଛାଡ଼, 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 ଇଧର ପଇତି। ଏ, ଢାଙ୍କି ହେଇଛି ରେ। ଇଆଡ଼େ, ଇଆଡ଼େ। ସେଟା, ସେଟା ଦେ। ମାର ଗୁଟେ ପାହଣ। ବେ ହାତେ ଟେକି ଦେନା କାଦୁଅ ମିଶା। ଏ ମାଛ ଆଣି। किधर गया? ଏଇଟା, ଏଇଟା ଗୋଟେ, ଏଇଟା ଗୋଟେ ଗଲା। ଧର ରେ। ମାଛ ଏକା ବି ଧରୁଛନି। ଏଇଟା ସିଙ୍ଗିଟା ବଡ଼ଟା ଛାଡ଼ିଦେଲେ। ଚେଙ୍ଗଟା ଧର। ଏଇଟା ଗୋଟେ ଢୁକୁଛି ଦେଖ, ଏଇଟା। ଡରୁଆ ଛାଡ଼ିଦେଲା ଏଇଟା, ଡରୁଆ, ଡରୁଆ ଛାଡ଼ିଦେଲା। ଭାଇ, ଭାଇ, ଭାଇ। କି ଧରୁଛୁ ରେ ମାଛ? ଇଆଡ଼େ, ଏ ଭାଇ, ଇଆଡ଼େ ତ ବଡ଼ଟା। ଇଆଡ଼େ। ତୁମେ ସିଆଡ଼େ, ଏଇ, ଏଇ ଦେଖ ଭାଇ, ଭାଇ। ବେ, ମୁଗ୍ରଟା ଧର, କିଛି ନାଇଁ। ଏ, ବେ ଧର, ପଳେଇବ ନା କି? ବାଲା ମୁଗ୍ର କିଛି କରବନି। ଏ, ସିଆଡ଼େ, ସିଆଡ଼େ ଭିଡ଼ିଓ କର, ସିଆଡ଼େ, ସିଆଡ଼େ, ସିଆଡ଼େ ତିନିଟା ସିଙ୍ଗି। ଏ, ଆମ ଭିଡ଼ିଓଟା ବନାଉ ଇଆଡ଼େ ସିଆଡ଼େ। ଏ, ଏଇଟା ତ ତୋର, ଏଇଟା ରେ ପଚରା। ଏଇଟା, ଏଇଟା ଢୁକିଲା। ଗୋଡ଼ ପାଖରେ ଅଛି, ଦେଖି ପାରେନି, ସେଟା ଅଛି। ଭାଇ, ମାଛ, ସିଙ୍ଗି ମାଛ। ତୁମେ ବି ବନାଅ ନା। ନା, ନା, ତୁ ବନା, ବନା। ତୋରଟା ଭଲ, ଭଲ ହଉଛି ନା? ହଉଛି ଯେ। ଭାଇ, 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 ଦେଖୁଥିବେ। ए, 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 ये क्या हुआ? ये क्या गुंडा बनेगा रे? क्या बनेगा रे तू? ଏ, ଯା ଜଙ୍କାକୁ ବାଲ୍ଟି ଆଣତେ କୁହ ଯାଅ। ହେଉ। ଏଇଠି ତ ରହିଲା ମଝିରେ ମାଛ। ଗାମଛାରେ ଢୁକି ଯାଉଛି, ଦେଖୁଛେ? ବେ ଗାମଛାଟା ଟେକି ଦେ। हे प्रभु, ये क्या हुआ? ये क्या हुआ? ପାଣିରେ ତ ଗଲାନି। ଭାଇ, ଦେଖୁଥିବେ ଦର୍ଶକ ମାନେ, ଇଏ ଆମର ମୁନ୍ନା ଭାଇ। ବେ ଠାକୁର, ହେଇଟା ଦେଖ, ତୋର ପଛଆଡ଼େ ଦେଖ ତ, ସେଇଟା ଗୋଟେ ପାଣି ମାରୁଛି। ତୋର ଗୁଡ଼, ଏ ବାଁ ଗୁଡ଼ଟାରେ ଦେଖ। ହଁ ବେ, ପଛଆଡ଼େ ବାଡ଼ିଟାରେ ଅଛିନି, ସିଧାରେ ଦେଖ। ଏ ଇଟା ବେ, ତୋର ପଛକୁ। ଭାଇ, କେଡ଼େ କେଡ଼େ ମାଛ ଧରୁ। ସିଙ୍ଗିଟା। ଏଇ ପାଣିରେ ବି ମାଛ ଅଛି ବହୁତ, ନାଇଁ? ହାଁ? ଗୁଡ଼େ ଅଛି ପାଣି, ପାଣିକୁ ଚାଲି ଆସୁଛନ୍ତି ମାଛ ସବୁ। ବଡ଼ା କୁକୁର ଆଇଲା। କି କହୁଛନ୍ତି? ଏଇ, ଯା ରେ, ବାଲ୍ଟି ନେଇ ଆସିବୁ, ଯା। ଯା ବେ, ବାଲ୍ଟି ନେଇ ଯାଅ। ଯା ରେ, ଯା ରେ, ଦୁଇ ଜଣ ଯାଅ। ଯା, ଯା, ତାଙ୍କର କାଟୁ କାଟୁ ନେଇ ଆସ ବାଲ୍ଟି, ଯା। ଯା, ପାଣି ଗୁଟେ ବୋତଲ ଆଣବ, ହେଁ। ଯା ରେ। ଏଇ କୁଇଚ୍, କୁଇଚ୍। ସିଙ୍ଗି, ସବ୍ ସିଙ୍ଗି ମାଛ ଭାଇ ଏଠି ଭାଇ। ଭାଇ, ଭାଇ, ଟିକେ ଇଆଡ଼େ ଦେଖଉନ ମାଛଟା ଟିକେ। ମାଛଟା ଭାଇ, ସିଙ୍ଗି ମାଛ ଭାଇ ପୁରା। ଖାଲି ସିଙ୍ଗି ମାଛ ଭାଇ। ଦେନା, ତୋର ପ୍ୟାଣ୍ଟ ଭିତରେ ବସିଛି। ଏ ବାବା, ଏମାନଙ୍କୁ କୁହ ନା, ଯା, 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 ଯା। ଦୁଇ ତିନିଟା ସିଙ୍ଗି ମାଛ କାର ପ୍ୟାଣ୍ଟରେ ବସିଛି। ମାଛ ଦେଖିବ। ଶ୍ୱଶୁର ଘର ସମ୍ପତ୍ତି ଲସ୍ ହେଇଯିବ। ଶ୍ୱଶୁର ଘର ଦୁଇ ତିନିଟା ସିଙ୍ଗି ପ୍ୟାଣ୍ଟ ଭିତରେ ଭର୍ତ୍ତି କରବା କାର ଧର। ହଏ। ଏଥର ବି ଫର ଫର ଉଠି ଦେଖବା। ଏଇ ଚନ୍ଦନ ଚଡ଼ି ପିନ୍ଧି ଠିକ। ଭଲ୍ କରି ଦେଖ, ଏନ୍ତାରୁ ଶୁଇ ଯାଇଥିମି ଗରମରେ। ଆଉ ବିନ୍ଧୁଛି ନା କି ସେ ଜାଲଟାକୁ? ହଏ, ସେ ରାଗି ଯାଉଛି। ଦେଖୁଛ ନି? କହୁଛୁ ଅଦିନିଆ ମେଘ ଆଇଲା ବାଲା କହୁଛୁ। ବାସ୍, ସେଇ ପାଖରେ ଏନ୍ତାରୁ ବସେଇ ବସେଇ ଏନ୍ତା ତ ମିଶି ଦେ। ବାସ୍, ସେଇ ଏନ୍ତାରୁ। ଆଉ ଥରେ ମାର ରେ। ଷ୍ଟାର୍ଟ କର, ଆଉ ଟିକେ ଝର ବୋହିଲା ତୁମେ। ଡର ନା ଏବେ, ଆପେ ଆପେ ଶାଳୀ ମେସିନ୍ ପାଗଲା ହେଇଯାଉଛି। ଏଇ ବଢି ଯାଉଛି। ଚନ୍ଦନକୁ କହ, ଆଉ ଥରେ ପୂଜା କରିବ ଟିକେ। ଭୋଗ ଦେଇନି ନା, ଭୋଗ ଦିଟା ଆଣିକି ପୂଜା କର। ଏଇଟା ପାଣିକୁ ସବୁ ମାଛ ଆସୁଛନ୍ତି, ପାଣିକୁ ସବୁ। କେନ୍ ଧରବ? ଗାଣ୍ଡୁ ମୁଣ୍ଡ ଅନ୍ଧାର ହେଇଯିବ ରେ ବାବୁ। ଯିଏ ବିନ୍ଧା ଖାଇଛି ସେ ଜାଣିଛି। ସେଇଟା ତ। ବିନ୍ଧା ଖା ତ। ମୁଇଁ ତ ବିନ୍ଧା ଖାଇନି। ଖା ତ ନାଇଁ। ଏଟା ଗିରା ଭିତରେ ଅଛି ଯେ, ସେ ଗିରା ଭିତରେ କାକୁ ଧର। ଧର ନାଇଁ, ହାତଟା ଭଲିକି ରଖା ନା କୋଉଠି। ଧରା ହେଇଛି। ଖାଲି ଏଇ ସାଇଡଟା ଧରୁଛୁ। ଏଇଠି ଅଞ୍ଜନ ରଖ, ଏଇଠି ଗିରାଟା। ହୋ, ହୋ। ଚାଲିଗଲା। ସେଇଠି ରଖିଥା। ସେନ୍ତା ହିଁ ହଉଛି ବେ। ଆଉ ଥରେ ମାର ନା। ମାର ଯା, ଆଉ ଟିକେ ଉଠାଅ। ଶଳା ଗରମ ହେଇଯାଉଛି। ଗୋଡ଼ ଘରେ ବାଜୁଛି ସିଙ୍ଗି ଗା। ହଁ, ମୁଇଁ ସେଇଆଡ଼େ ଉଠି। କିରା, କିରା। ମଦନ ଗିରା। ଗିରେଇବାନି ଆମେ। ଆଉ ଅଞ୍ଜନ ଟିକେ କହୁନୁ। ବେ ଗିରା ଆଜ୍ଞା, ଡେଣ୍ଟକାରିଆ ଦେଖ ନା କେନ୍ତି। ଉପରେ ଉପରେ ଗିରା ତୁଇ ଜବରା ଗଡ଼ା। ହଇ ତ। ଅଞ୍ଜନ ମାନେ ଏଟା ଫିଙ୍ଗା ଜାଲ ମାରଲା ଭଳିଆ କରୁଛି। କହୁଛ ନି? ଆରେ ମାର ରେ ଅଞ୍ଜନ। ଫେର ପକେଇଦେଲା ରେ, ଗିରେ। ଏଇଟା ଦେଖ ନା। ଏଇ ଶଳା। ଏ ଚେଙ୍ଗଟା ନା ବେଙ୍ଗଟା? ସେଇଠି କିଏ ଦେଖିଲା? କିଏ ଧରିଛି ବେ? କିଏ କୁନ୍ଥୁ? କୁନ୍ଥୁ ବାଲା ସେ ଛାଡ଼ି ଦେଇଛି ବାଲା ପଛରେ ଆସି। ଏଇଟା ଗୋଟେ ଦେଖ। କୁନ୍ଥୁ ସେଟା ରଖେଇ ଦେଇଛି ବାଲା ପଛରେ ଆସି ନେବ ବୋଲି ସେ ଧରିବ ବୋଲି। ଟପକା ଟିକେ, ସେଇଟା ବି ଭିଡିଓରେ ଦେଖେଇ ଦେ। ଭିଡିଓରେ ମାରବା। ମାର, ମାର, ଟପକା। ଧର, ଓଇ। ମାର, ମାର। ମାର, ମାର, ମାର। ବାଲା, ଇଏ କାଠି ବାଲା ଦୌଡ଼ି। ବାହାର। କିଶୋରା, କିଶୋରା। କାଇଁ, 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 କ୍ୟାଡ଼େ? ବେଲେଟା ତ କହୁଛି। ଛାଡ଼, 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 ନାଇଁ, ମଜା ଆଏଗା। ଧଣ୍ଡଟା ଏଇଟା। କେଟା? ନା, ହଳଦିଆଟା ମାନେ ଦେଖଉଛି। ନାଇଁ, ନାଇଁ, ନେନ୍ତ୍ରଟା ବେ ଛାଡ଼, ଛାଡ଼, ଛାଡ଼। ହଁ, ବା, ସାପ କେ, ନେନ୍ତ୍ର କେ ଜାଣିନି ଆଉ। କଥା ବେ ନେନ୍ତ୍ରଟା ବେ। ଧଣ୍ଡ ରହିବନି ବେ, ଗାତରେ ପଶିଯିବ। ଏ, କିଏ ଦେଖ? ବେ ଢୁକି ଗଲା ରେ, ମାଛଟା ବେ। ଦେଖ, ବେ, କୁଦାରିଟା ନା। ବାଡ଼ା, ବାଡ଼ା, ବାଡ଼ା। ଗଲା, ଗଲା, ଓଜନ, ଓଜନ। ଏଇଟା, ଏଇଟା। ଏ ମାର। ଏ ମାର ବେ। ଖାଇଛି ବେ, ଖାଇଦେଲା ବାଳ ଆମର। ବେ, ସେ ତ ଗାତରେ ମାଛ ବାହାରିବ। ବାଳ ଗଲାନି, ଏଇଟା ଅଧା ରହିଯାଇଛି ନା। ଓଜନ ଦେଖା, ଦେଖା, କେଙ୍କଡ଼ାଟା ଦେଖା। ଭାଇ, ଦେଖୁଛ କେତେ ବଡ। କେଙ୍କଡ଼ାଟା, ଓ ଭାଇ ରେ। ତା ଗୋଡ ଟିକେ ଦେଖା। ଶଳା କାଲକାର ଭଳିଆ ନାଇଁ ସାଗର? ଦୁଇ ହାତରେ। ଗୋଡ ଭାଙ୍ଗନି, ଗୋଡ ଭାଙ୍ଗନି, ଗୋଡ ଭାଙ୍ଗନି, ଗୋଡ ଭାଙ୍ଗନି, ଗୋଡରେ ତାର ଇଏକା କେଞ୍ଜି। ଦୁଇ ହାତରେ ଧର, ଦେଖି ଦେଖା ଇଆଡେ। ହାତ ବେ ବାହାରିଲା ଭାଇ, ଆଉ ଗୋଟେ ଦେଖ। ପେଟ ପୁରା ଢିଲ କରିଦେଇଛି ଖାଇ ଖାଇ ଆଉ। ଗୋଟକା ବି ଦେଇଦେ। ଧର ତ ଅଛି, ସେଠି ଅଛି, ଉପରଟାରେ। ଧରବ ଯାଅ। ଆଗର ଡ୍ୟାନ୍ସଟା କୋଡ଼ା ତ। ସେଇ ତାର ଭିଡିଓଟା ଟିକେ କରିଥିଲେ ମଜା ଆସିତା। ସାଗର ଠିକ ଚାପ ଖେଳିବ। ଇଏ ଦୌଡ଼ିକି ପଳେଇଲା ପରେ ସିଏ ବି ବାହାରି ଗଲା। ନା ତ ବାହାରୁଥିଲା। ନା ତ ସିଏ ବି ଦୌଡ଼ି। ଏମିତି ଏମିତି କରୁଛି ଶଳା। ଚାଙ୍ଗୁଡ଼ି ନା ମାଂସ, ସେ କାଦରେ ବାସ। ଏଇଟା, ଏଇଟା, ଏଇଟା। ହଁ, ଦେଖ, ମୁଣ୍ଡଟା ଥିଲା ଯେ। ଥିଲା ଆଉ। ଏଇଟା ଦେଖ, ଏଇ ଆଡ଼େ। ତୋର କାଲି କି ପ୍ରୋଗ୍ରାମ, କୁଆଡ଼େ କି କରିବ? କାଲି ନେଟେ ଢୋଲାଟା ମାରବା ଆଉ। କୁଚିଆ। ମାର ବହୁ। ଆରେ, ଏଇଠି, ଏଇଠି ଦେଖ। ଏଇ ସିନା କରୁଛି, ଏଇଠି। ମାଛଟା ବେ। ଦହରି ଠାକୁର। ହଇ, ଏତେ ବଡ଼ ମାଛଟା ଆସିଥିଲା ନାଇଁ, ହେ? ନେନ୍ତୁଟା ବି ଦହରି ପାଇଥିଲା ଆଉ ନାଇଁ। ଠାକୁର ତା ଭାଗ ନେଇଗଲା ମାଛ। ସେଇ ପାଖରେ କାଦ କରିଛି ଦେଖ। ମାନେ ଏତେ ବଢିଆ ପୂଜା କରିଥିଲୁ, ମାନେ ଠାକୁର ପସନ୍ଦ ହେଇଗଲେ ତ ଗୋଟେ ବେଲେ। କେଙ୍କଡ଼ାଟା ଆଗେ ବାହାରି ଆଇଲା ହେ? ନାଇଁ? ସେଇ ପାଖରେ, ସେଇ ପାଖରେ, ସେଇ ପାଖରେ, ଆଉ ଟିକେ ଏଇ, ଆକାଶ। ଏଇ ବାଡ଼ିଟାରେ ସେ ପର୍ବତ। ଏ ଆକାଶ। ଆକାଶ ଭାଇ। ଏଇଟା, ଏଇଟାରେ କାଦ କରୁଛି ଟିକେ। ହଁ। ଆଉ ଭାଇ ଭିତରେ ଅଛି ଯେ। ସେ ମାଛ ଆଉ ନେଇକି ଆସୁଛ ପଡ଼ିବନି। ଦେଖା ଟିକେ ବାବୁଲେ। ଆକାଶ। ଆକାଶ। ଏଇଟା ଦେଖ। ଏଇଟା, ଏଇଟା। ଏଇଟା। ବେହୋସ ହେଇଯାଇଛି। ଆଉ କଥା ବାହାରୁନି ଆଉ। ଏବେ ଉପରକୁ ଦେଖ। ଓହୋ। ଦେଖ ବେ, ଘେଣ୍ଟାଣିଆ ଚଲା ହେଇଛି, ମେସିନ୍ ତ ଭଲ ଚାଲଲାନି। ଇଏ ତ ଚାଲିଛି ସଂସ୍ଥା। ଘେଣ୍ଟାଣିଆ ଅଛି। ଏଇଠି ନା, ଏଇଠି ସବୁ ମାଛ ଅଛନ୍ତି। ଏଇଟା ଗୋଟେ ଭଲ ବେ, କାଗଡ଼ାଟା ଆଇଲା। ଏଇଟା, ଏଇଟା। ୟା, ୟା, ଏଇଟା, ଏଇଟା ପଳେଇଲା, ପଳେଇଲା, ପଳେଇଲା। କିରା, କିରା? ବା, କିଏ ଭିତରୁ, କିଏ ଦେଖ, ଭିତରୁ କାଢୁଛି ଦେଖ। କିସଟା କନା? ଗଳେଇଟା। ଗଳେଇଟା ଶଳା। ଆରେ, କିଟା ଛୁଆ? ସେଟା ହବଲା କେଟା? ଆଇଲେନି? ଏତେ ଭଲଟା, ଏଇ ଭଲ ଢଣ୍ଡ, ଆରା ପୁରା ପେଟ ପୁରା ଢାପୁଲ କରିଦେଇଛି। ନାଲି ଆମ୍ବ ହଳଦିଆ କାନୁନ। ଦେଖ, ସାଗରର ଡ୍ରେସଟା ବି ଦେଖିଥିଲେ ତୁ ଡରି। ସାଗର କଦାଳୀଟା। ନାଗିନ ଡ୍ୟାନ୍ସ ହଉଥିଲା। ବେ, ବେଲଟା ପୁରା, ତୁଇ ଦେଖିଥିଲେ ପୁରା ଡରି ଯାଇତେ। ତାର আগলাକୁ ଫିଙ୍ଗି ଦେଇଥିଲେ। ବଂଶୀରେ ଧରି ପାରିଲନି। ବେଶୀ, ବେଶୀ ନୁକରେ ମୂଷା ମରୁନି। ଏ, ଯାଅ ରେ, ଯାଅ ରେ, ନାଗର। ପାଣି ଟିକେ ଦିଅ ବେ। ସାଗର। ସାଗର ଜାଲେ ହେଲା। ଭାଇ, ଚାପର। ପାଣି କାଇଁ? ଏମିତି କରୁଛି ଦେ। ମାରିବ ବୋଲି ଏମିତି। ପାଣି କାଢିଲାନି, ଏବେ ବାଲ୍ଟିରେ ବାହା ହଉଛି ଯୋଉଟା। ଦେଖୁଥିବ, ଦେଖିପାରୁଥିବେ। ଏମିତି ଏମିତି କରୁଛି। ମାରିବ ବି ତ ଏମିତି ଏମିତି କରୁଛି। ବାଲା କିଏ ପିଲା? ଦେଖ, ଏବେ ଚାଲିଛି ଯୋଉଟା, ଆଉ ମେସିନ୍ ତ ଚାଲିଲାନି। ଏବେ ସାଗରଟା ବନ୍ଦ ହଉଥିଲା। ସାଗରଟା ବନ୍ଦ। ଆରେ ଏଇଠି ଜଣେ ଦେଖ, ମାଛ ଚିପକୁଥିବ ନହେଲେ। ସିଏ ପରା ଠାକୁର ଯେ ନାଇଁ ହେ। ଠାକୁର ବନ୍ଦ ହଉଥିଲା। ଏଇଆଡ଼େ, ଏଇଆଡ଼େ। ଏ ବାଲା। ଦେ, ଦେ, ଚପଲଟା ଦେ। କୁନ୍ଥୁ, ଇଆଡ଼େ ଟିକେ। ମାଛ କା ପରା ଏଇଠି। ଏଇ ଦେଖ, ଆଉଥରେ, ଆଉଥରେ। ଇଆଡ଼େ, ଇଆଡ଼େ। କ୍ୟାମେରାମ୍ୟାନ୍ ଫୋକସ୍ କର। ଚପଲଟା ଦେ ତ। ମାରି ଦେ ନା, ମାରି ଦିଅ। ଦେଖିନି କାଳେ। ଦେଖେ, ଦେଖେ, ଦେଖେ। ଦେ, ଚପଲଟା ଦେ। କାଇଁ? ରହ, ମାଛ ଧରୁଛ, ବଡ଼। ଏଇ ଦେଖ, ଏଇ ଦେଖ ଭାଇ, କେତେ ବଡ଼ଟା। ଭଲ କି ଧର। ଆକାଶ। ଦେଖିଲା, ଦେଖିଲା। କହୁଛୁ ମରିନି ଭଲ କରି। ବାଳ କହିବ ମତେ। ମରି ଟାଙ୍କିକିନା ଦେଲା ବେଳକୁ ମୁଁ ଭାବିଲି ମରିଯାଇଛି ବୋଧେ। ହଁ, ଠାକୁରଟା ଭାର୍କିନି, ସିଏ କେନ୍ତି ନବ? କିଏ କହିଲି ତତେ ଧରି ନେଇକି ତ ରଖିବେ? ମରା। ଦେଖା, ମରେ କି, ମରେ କି, ଇଆଡ଼େ ଦେଖା। ଏଇ, this is a ଗଣିସ। ଏଇ ଦେଖ, ଗୋଟେ ଗଣିସ ଧରଲା। ଭାଇ ଛାଡ଼ି ଦେଇଥିଲେ। ଏଇଟା, ଏଇଟା, ଏଇଟା। କଞ୍ଚାଟା ନା? ଏଇଠି ଅଛି, ସାଗର। ଏ ଯାଅ, ବାହା। ସବୁବେଳେ ଖାଲି ମରେଇ ମରୁଛି, ଖାଲି ଯାଇକି ତ ରଖିବୁ ଢିର କରି। ବେ ମରେଇନି, ସେ ପଞ୍ଚାଟା ଦେଇଥିଲା ବାଲା। ହଁ ତ, ସେ କହିଲା ନାଇଁ ପଞ୍ଚାଟା ବୋଲି। ଭାଇ ଦେଖୁଥିବେ, ହାତରେ ଧରୁଛନ୍ ଏବେ। କାଇଁ ବେ, କାଇଁ ବେ, କାଇଁ ବେ? ଧରିଛେ। କାଇଁ, କାଇଁ? ଏଇ ବାଟେ, ଏଇ ବାଟେ। ଏ, ଓ ଭାଇ, ଗଣିସଟା ଏଇଟା ବି ବଡ଼। ଭାଇ, ଗଣିସଟା। ଏ ଭାଇ। ଧରିଛେ, ଧରିଛେ। ଭାଇ, ଭାଇ, ଗଣିସ। କାଇଁ ବେ, ଗଣିସଟା କେଡ଼େ ଦେଲେ ବେ? ସେଟା ଉପରେ। କେଡ଼େ ବେ? ଆରଟା ଉପରେ ଅଛି। ତା ଦେଇ ଦେଇଛି, ସିଆଡ଼େ ଫିଙ୍ଗି ଦେଇଛି। କାହାକୁ? ଟିକିକୁ। ସେଇଟା ଢୁକଉଛ ନାଇଁ? ମୁଁ ଦେଖି ସାରିଛୁ। କେଡ଼େ ରଖୁଛନ୍ କେଡ଼େ ମାଛ ବା? ଧର, ଧର, ଧର। ଦେଖ ମାଛ, ବହୁତ ମାଛ ଅଛି। ତୁମେ ପାଣିଟା ଶୁଖିଲେ ସିନା ମାଛଟା ପାଇବ। କାଦରେ ଅଛନ୍ ମାଛ ସବୁ। ଠିକ୍ ଅଛି ନା? ଏଇଟା, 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 ସିଙ୍ଗିଟା ବେ, ଏଇଟା ବେ। ସିଙ୍ଗିଟା? ହଁ, ଏଇଟା, ଏଇଟା, ଏଇଟା। ଏଠି ପଡ଼ିଲା ବେ, ସିଆଡ଼େ ଗଲା ବେ। ସିଙ୍ଗି କଥା କୁହନି, କୁହନି। ଆରେ, ସିଆଟା। ଏ, ଜଣେ 10 ଥର ଲେଖା, 20 ଥର, 50 ଥର ଲେଖା ପାଣି ଛାଟ। ଇଆଡ଼େ ଗଲା, ଇଆଡ଼େ, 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 ଇଆଡ଼େ। ସେଇଆଡ଼େ, ସେଇଆଡ଼େ ଦେଖ। ଦେଖି ପାରୁଥିବେ, ଏବେ ଜାପି ଜାପି ଧରୁଛନ୍ତି ଯୋଉଟା ମାଛ। ଏବେ ଏତେ ତ ପାଣି ମାରିଲା, ଏଇଟା ତ ପାଣି ମାରୁଛି। ଇଆଡ଼େ ପାଣି ମାରୁଛି। ଏଇଟା, ଏଇଟା, ଏଇଟା। ସେଇଠି ଦେଖ ଥିବ, ସେଇଠି, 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 ସେଇ ଗଣ୍ଡିଟା ପାଖେ। ଆରେ ବାହାରେ ଯାଅ, ଜଣେ ଜଣେ ବାହାର ଯାଅ। ନା ପାଇବନି। ଆଣ ବେ। ଏ ବାଣ୍ଡା, ଆକାଶ। ମୁରା, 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 ଇଆଡ଼େ ଦେଖା, ମୁରା। ଆଣ, ଆଣ, ମାଛ ପଳେଇ ଯିବ। ଏଇ ଯା, ଯା, ଯା। ଏଇଟା, ଏଇଟା, ଏଇଟା। ଏଇଟା କହୁଛୁ, ଧାରେ ଧାରେ। ଗିରାଟା ଏଇଟା ରଖା ନା। ଏଇଟା ତ ଭାତ ଚିଣ୍ଡା ବେ ଗିରା। ଏଇଟା ରଖା ତ ଭାଇ। ଚିଣ୍ଡା ନା, ଗିରା ଚିଣ୍ଡା ତ ଫଟେଇବି। ଏନା ଅଞ୍ଜନି କି ଢାଳି ଦେବ, ପାଞ୍ଚଟା ମାରିବ ନାଇଁ। ଗିରାଟା ଉଡେଇ ଯାଉଛି ନା, ନା। ଗିରା ଉଡ, ଗିରା ଉଡ, ସେଠି ଜଣେ। ଗିରା ଉଡ। ଗିରାଟା ଉଡ ସେଠି ଜଣେ। ଏଇଟା ଗିରାଟା, ଏଇଟା ଗିରାଟା, ହାଁ? କାହାକେ ବାଡ଼ା? କୋଉଠି ଦେଲେ? କି? ଏଇଟା ଟେଣାଟା, ଟେଣାଟା ତୋତେ କେତେ ଥର କହିବି? ଏଇଟା ଦେଖ, ଗୋଟେ ଜାଲିରେ ପକେଇଲେ। ଏଇଟା ସାଗର ସବୁବେଳେ ସେଇଟା ଘରନି କହୁଛେ, ସେଇଟା ଢୁକଉଛେ ସବୁବେଳେ। ଘରତେ ନା। ଏଇଟା ସବୁବେଳେ ଗଲାନି। ଆଉ ଟିକେ ଅଛି ପାଣି। କଣ୍ଠି ଧରୁଛି ମୁଗୁର କାନା। ନା, ଢୁକା ହାଇଟା ଟିଣ ସେଇ ବାଟେ, ନାଇଁ ତ ଆଇଲା ବାଲ୍ଟି। ଟିଣଟା ଆଣି ଆଇ ନାଇଁ ବାଟେ। କିଏ ତ ବାଲ୍ଟି? ଶାଢ଼ୀ ମୋର ବେଙ୍ଗୁ। ଦେଖିପାରୁଥିବେ କେମିତି ମାଛ ଧରା ହଉଛି ଯୋଉଟା।